ຕົວນີ້ບ່າວຍອດຄືປະທັບໃຈພີ່ນ້ອງ ຄືແບບວ່າເພິ່ນແຕ່ງກາຍເນາະ ຄູໄທເພິ່ນນະ ເພິ່ນແຕ່ງນີ້ແບບວ່າ ແຕ່ງເໝືອນນັກຮຽນເນາະ ເວລາມີຊຸດໃດມາກໍແລ້ວແຕ່ເນາະ ເພິ່ນຈະແຕ່ງ ບໍ່ວ່າຈະເປັນຊຸດລູກເສືອເນາະ ແບບຊີ້ນະ ບ່າວຍອດໄດ້ເຫັນນະ ຄືເພິ່ນບໍ່ໄດ້ອາຍເນາະ ຄືຄູບ້ານບ່າວຍອດນີ້ ເພິ່ນຈະ ໜ້າຈະບໍ່ມີເນາະ ບໍ່ມີທີ່ແບບວ່າຊຸດເໝືອນຊຸດລູກເສືອ ຊຸດນັ້ນນີ້ ຄືຊຸດຄູໄທແຕ່ງນະພີ່ນ້ອງ. ພໍບ່າວຍອດໄດ້ເຫັນ ນີ້ປະເທດໄທເນີ້ຍ ເວລາຈະມີຊຸດອະໄລເນາະ ສົມມຸດວ່າຊຸດລູກເສືອເນີ້ຍ ກໍຄູໄທເປັນແບບຢ່າງເນາະ ເດັກນັກຮຽນເຂົາກໍທຳຕາມ ເຂົາກໍປະຕິບັດຕາມເນາະ. ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ ມື້ນີ້ບ່າວຍອດຢູ່ທີ່ຈັງຫວັດປະທຸມທານີເນາະພີ່ນ້ອງ. ຫຼັງຈາກ 2 ວັນກ່ອນ ບ່າວຍອດກໍໄດ້ໄປຢ້ຽມພໍ່ຕາຢູ່ທີ່ຊົນບູລີພີ່ນ້ອງ. ບ່າວຍອດກັບເຂົ້າມາແລ້ວເນາະ ກະຫຼັງຈາກກັບເຂົ້າມາກໍໄດ້ມີໂອກາດໄປຖ່າຍຄລິບກັບເຂົາບ່າວຕົ້ນເນາະ ບ່າວກີແຫຼ່ງ ທີ່ໄດ້ນັດເຈີກັນເນາະ ເພາະວ່າມີກິດຈະກຳທຳຮ່ວມກັນເນາະ. ຫຼັງຈາກທີ່ມາກໍເມື່ອຍເນາະພີ່ນ້ອງເນາະ ໄປຖ່າຍຄລິບ ຫຼາຍຄົນວ່າບ່າວຍອດເອົາເວລາໃດໄປຖ່າຍຄລິບເນາະ ບາງມື້ກໍອາດຈະເປັນວັນຢຸດເນາະ ບາງມື້ກໍເປັນຕອນເຢັນຕອນຄ່ຳເນາະພີ່ນ້ອງ. ເວລາເນາະ ຖາມວ່າບ່າວຍອດມີຫຼາຍກວ່າຄົນອື່ນບໍ່ເນາະ ບ່າວຍອດກໍອາດຈະບໍ່ໄດ້ມີຫຼາຍຄືຄົນອື່ນນະ ແຕ່ວ່າເຮົາກະຢາກໄດ້ເນາະ ຖືວ່າເຮົາກະຢາກເປັນຄົນໜຶ່ງທີ່ແບບວ່າຢາກເຕີບໂຕເນາະ ຢາກມີເງິນເນາະ ເພາະວ່າຄືຈັ່ງເຮົາເຮັດງານກໍຮູ້ຢູ່ເນາະ ເຮົາກໍລາຍໄດ້ 300 ຫາ 400 ບາດເນາະ ຖ້າຫາກວ່າສະເລ່ຍແລ້ວເນາະ ຄ່າໃຊ້ຈ່າຍເຮົາກໍຕອນນີ້ກໍພາລະຫຼາຍເນາະ ບ່າວຍອດກໍສູ້ເຕັມທີ່ເນາະ ໃນການສ້າງຄອນເທັນເນາະ ໃນການຣີວິວປະເທດໄທ ບ່າວຍອດກະນຳສະເໜີເນາະ ແລະ ຫຼາຍຄົນກໍຖາມວ່າ ບ່າວຍອດແບບວ່າຄືບໍ່ຖ່າຍທາງໄປຮ້ານແດ່ເນາະ ແລ້ວກະຖ່າຍບ່ອນຢູ່ແດ່ ຖ້າຫາກວ່າບ່ອນຢູ່ເນາະ ຫຼືວ່າຮ້ານພິກັດຈັ່ງຊີ້ນະ ບ່າວຍອດກະຈະບໍ່ຂໍລົງເນາະ ແຕ່ສຳລັບຜູ້ໃດທີ່ມາດ້ວຍຄວາມຈິງໃຈ ຢາກພູດຄຸຍເນາະ ຢາກຊ່ອຍເຫຼືອ ຢາກເທກແຄເນາະ ກະທັກມາສ່ວນໂຕບ່າວຍອດກໍໄດ້ເນາະ ທັກມາຫາສ່ວນໂຕກໍໄດ້ ຄອມເມັນວ່າຢາກພູດຄຸຍເນາະ ດຽວບ່າວຍອດຈະເອົາໄອດີລາຍໃຫ້ເນາະ ມາພູດຄຸຍກັນໄດ້. ແຕ່ຖ້າຫາກວ່າໃຫ້ບ່າວຍອດໂພສລົງເນາະ ທາງໄປຮ້ານເນາະ ບ່ອນທຳງານບ່າວຍອດເນາະ ຫຼືວ່າບ່ອນຢູ່ບ່າວຍອດເນາະ ບ່າວຍອດກໍບໍ່ຮູ້ວ່າມີຄົນຫວັງດີ ແລະ ບໍ່ຫວັງດີເນາະ ເນາະ ຄືອາດຈະເປັນຄົນທີ່ບໍ່ມັກເຮົາເນາະ ບໍ່ວ່າຈະເປັນ ອາດຈະເປັນຄົນລາວທີ່ແບບວ່າບໍ່ມັກເຮົາກໍມີເນາະ ແບບຊີ້ນະພີ່ນ້ອງ ບ່າວຍອດກໍປ້ອງກັນໄວ້ກ່ອນເນາະ. ແຕ່ຖ້າຫາກວ່າຢາກຮູ້ວ່າບ່າວຍອດຢູ່ໃສເນາະ ແບບວ່າຄົນທີ່ຢາກຄຸຍສ່ວນຕົວເນາະ ພີ່ນ້ອງເນາະ ກໍສາມາດທັກເຂົ້າມາໄດ້ ບ່າວຍອດບໍ່ໄດ້ແມ່ນຄົນຂີ້ຄຸຍນະພີ່ນ້ອງເນາະ. ແຕ່ວ່າມື້ນີ້ບ່າວຍອດກໍຈະມາພູດເຖິງພີ່ນ້ອງ ມາພູດເຖິງໄອ້ເລື່ອງລາວເນາະ ການໃຊ້ຊີວິດຂອງບ່າວຍອດທີ່ຢູ່ໃນປະເທດໄທນີ້ ຄລິບບ່າວຍອດຈະບໍ່ໄດ້ແມ່ນຄລິບທີ່ມີປະເດັນ ບໍ່ໄດ້ຄລິບກະແສນະ ແຕ່ບ່າວຍອດຈະນຳສະເໜີໃນຄວາມຊື່ໆ ຄວາມແບບວ່າບ່າວຍອດບໍ່ຮູ້ຫັ້ນນະ. ແຕ່ພໍມື້ນີ້ຄືມີເອັຟຊີເນາະ ພີ່ນ້ອງເນາະ ເພິ່ນຄອມເມັນເຂົ້າມາ ແລ້ວກໍເລີຍບ່າວຍອດຈະມາອ່ານ ນຳມາເລົ່າໃຫ້ພີ່ນ້ອງໄດ້ຟັງເນາະ ຈາກຂໍ້ຄວາມນີ້ພີ່ນ້ອງເນາະ. ຫຼັງຈາກທີ່ຄລິບນັ້ນບ່າວຍອດໄດ້ລົງໄປເນາະ ອາດຈະບໍ່ເຫັນແດ່ນະເພິ່ນເນາະ ດຽວບ່າວຍອດຈະແປະຂຶ້ນໃຫ້ເບິ່ງເນາະ. ເພິ່ນວ່າໃນການແຕ່ງກາຍຂອງຄູໄທເນາະ ແຕ່ງກາຍເປັນລະບຽບດັ່ງນີ້ ເພິ່ນວ່າເນາະ ວັນຈັນເນາະ ວັນຈັນພີ່ນ້ອງ ການແຕ່ງກາຍເຄື່ອງແບບສີກາກີເນາະ ຂ້າລາຊະການເນາະ ທຸກຄົນຕ້ອງປະຕິບັດ ເພິ່ນວ່າ ທຸກຄົນຕ້ອງໃສ່ແບບຊຸດຄູເນາະ ຊຸດທີ່ແບບວ່າຄູໄທ ຊຸດຄູໄທກັບຊຸດຄູລາວກໍຄ້າຍໆກັນນະພີ່ນ້ອງ ຄ້າຍໆກັນ ຖືວ່າຕ້ອງໃສ່ຊຸດເນາະ. ແລະ ວັນອັງຄານເນາະ ວັນທີ 2 ກໍແຕ່ງກາຍສຸພາບເນາະ ເພິ່ນບໍ່ໄດ້ລະບຸວ່າແມ່ນຫຍັງນະພີ່ນ້ອງ ແຕ່ວ່າທາງເອັຟຊີເພິ່ນຂຽນມານະພີ່ນ້ອງ ບ່າວຍອດກໍອ່ານຕາມນີ້ເນາະ ດຽວບ່າວຍອດຈະແປະຂຶ້ນເບິ່ງເນາະ. ແລະ ວັນພຸດເນາະພີ່ນ້ອງ ວັນນີ້ສຳຄັນເລີຍ ທີ່ວັນທີ່ແບບວ່າບ່າວຍອດປະທັບໃຈພີ່ນ້ອງ ວັນນີ້ສຳຄັນເລີຍ ນັ້ນກໍຄືການແບບວ່າແຕ່ງກາຍເນາະ ເໝືອນແບບຊຸດກິລາເນາະ. ດຽວບ່າວຍອດຈະອ່ານເຕັມໆ ເພາະວ່າບ່າວຍອດກໍອາດຈະອ່ານອອກແດ່ບໍ່ອອກແດ່ນະພີ່ນ້ອງ. ແຕ່ງກາຍຊຸດພະລະເໝືອນນັກຮຽນ ຫຼື ຊຸດຂອງໂຮງຮຽນ. ໂຕນີ້ບ່າວຍອດຄືປະທັບໃຈພີ່ນ້ອງ ຄືແບບວ່າເພິ່ນແຕ່ງກາຍເນາະ ຄູໄທເພິ່ນນະ ເພິ່ນແຕ່ງນີ້ແບບວ່າແຕ່ງເໝືອນນັກຮຽນເນາະ ເວລາມີຊຸດໃດມາກໍແລ້ວແຕ່ເນາະ ເພິ່ນຈະແຕ່ງ ບໍ່ວ່າຈະເປັນຊຸດລູກເສືອເນາະ ແບບຊີ້ນະ ບ່າວຍອດໄດ້ເຫັນນະ ຄືເພິ່ນບໍ່ໄດ້ອາຍເນາະ ຄືຄູບ້ານບ່າວຍອດນີ້ ເພິ່ນຈະ ໜ້າຈະບໍ່ມີເນາະ ບໍ່ມີທີ່ແບບວ່າຊຸດເໝືອນຊຸດລູກເສືອ ຊຸດນັ້ນນີ້ ຄືຊຸດຄູໄທແຕ່ງນະພີ່ນ້ອງ. ພໍບ່າວຍອດໄດ້ເຫັນ ນີ້ປະເທດໄທເນີ້ຍ ເວລາຈະມີຊຸດອະໄລເນາະ ສົມມຸດວ່າຊຸດລູກເສືອເນີ້ຍ ກໍຄູໄທເປັນແບບຢ່າງເນາະ ເດັກນັກຮຽນເຂົາກໍທຳຕາມ ເຂົາກໍປະຕິບັດຕາມເນາະ ຄືຊຸດທຸກຊຸດເນາະ ຮອດວັນພຸດເນາະ ພີ່ນ້ອງເນາະ ເມື່ອກີ້ນີ້ ແລ້ວກໍບ່າວຍອດຈະວັນທີ 4 ເນາະ ແຕ່ງກາຍຊຸດລູກເສືອເນດນາຣີເນາະ ພີ່ນ້ອງ. ອໍ ວັນທີ 4 ຄືວັນພະຫັດເນາະ ວັນພະຫັດສະບໍດີເນາະ ຄືທາງຝັ່ງໄທ ຄືບ້ານບ່າວຍອດຄືວັນພະຫັດນະ ກໍຄືແບບນີ້ ກໍຈະເປັນການແຕ່ງຊຸດລູກເສືອເນາະ ວັນພະຫັດເນາະ ພີ່ນ້ອງເນາະ. ໂອ້ ພີ່ນ້ອງເນາະ ອັນນີ້ກໍຈະໄດ້ຄວາມຮູ້ໄປຫຼາຍເຕີບເລີຍ ພີ່ນ້ອງເນາະ. ນີ້ກໍຈະໄດ້ຄວາມຮູ້ໄປຫຼາຍເຕີບ ຈາກການທີ່ເຮົາໄດ້ມາອ່ານໃນທາງນີ້ເນາະ ຄືຈະແບບວ່າເປັນຊຸດລູກເສືອນີ້ ເພິ່ນແຕ່ງໄດ້ ເພິ່ນໄດ້ ຄືແບບວ່າບ່າວຍອດກະໄດ້ມີໂອກາດໄດ້ໄປເຫັນນະ ພີ່ນ້ອງ ເວລາເພິ່ນແຕ່ງຄືຈະ ເຂົາຮ້ອງເປັນແບບໃດ ພີ່ນ້ອງ ແບບວ່າຄ້າຍໆ ແບບວ່າທຳຕົວຢ່າງເນາະ ໃຫ້ເດັກດູ ໃຫ້ເດັກໄດ້ດູວ່າ ເອີ ເຂົາທຳຈິງໆ ນະເນາະ ເຂົາປະຕິບັດຈິງໆ ຄືຄູໄທເນາະ. ແລ້ວກໍວັນສຸກ ພີ່ນ້ອງ ວັນສຸກເນາະ ແຕ່ງກາຍດ້ວຍຊຸດຜ້າໄທເນາະ ນິຍົມສອງຂໍ້ ອາຈານສອງຫາສາມ ອາດມີການປ່ຽນແປງຕາມບໍລິການຂອງໂຮງຮຽນເນາະ ແບບວ່າເປັນຊຸດໄທເນາະ ພີ່ນ້ອງເນາະ ຊຸດຜ້າໄທເນາະ ກໍຈະວັນສຸກເນາະ ແບບນີ້ນະ ຄືແຕ່ລະວັນເນາະ ຈະໄມ່ໄດ້ໃສ່ເສື້ອຜ້າທີ່ຊ້ຳກັນເນາະ ຈະມີແຕ່ຂອງຮັບປະຈຳວັນ ປະຈຳວັນເນາະ ຄືຈັ່ງເດັກນ້ອຍຄືກັນ ຄືນ້ອງອ້າຍຄືກັນເນາະ ແຕ່ລະມື້ກໍຈະໃສ່ຊຸດບໍ່ຄືກັນ ແຕ່ບ່າວຍອດກະບໍ່ໄດ້ແມ່ນຄົນທີ່ຕຽມເນາະ ຄືເມຍບ່າວຍອດເປັນຄົນທີ່ຕຽມຊຸດເນາະ ເວລາໃຫ້ນ້ອງໆ ເນາະ ຫຼືວ່ານ້ອງອ້າຍເນາະ ເພິ່ນໄດ້ໄປໂຮງຮຽນ ເພິ່ນກໍຈະມີຊຸດເນາະ ແລ້ວກໍຈະມີອຸປະກອນແບບວ່າເຄື່ອງທີ່ເພິ່ນໄປໂຮງຮຽນເນາະ ບໍ່ມີຈະເປັນຂວດນ້ຳເນາະ ກະເປົາ ພີ່ນ້ອງ ລອງເທົ້າເນາະ ກາງເກງຫຍັງເຫຼົ່ານີ້ກໍຄືແມ່ເພິ່ນຕຽມໃຫ້ ຄືຈັ່ງບ່າວຍອດໄດ້ເຫັນ ຄືໜຶ່ງກໍຄືເວົ້າເລື່ອງຄວາມຮັບຜິດຊອບເນາະ ຄວາມຮັບຜິດຊອບຂອງຄູໄທນະ ພີ່ນ້ອງ. ບ່າວຍອດກໍຂອບຄຸນເນາະ ທີ່ມີໂອກາດເນາະ ໃຫ້ລູກໄດ້ມາຮຽນໃນປະເທດໄທ ຄືບ່າວຍອດຢາກຈະເວົ້າໄດ້ເລີຍວ່າ ໃນການທີ່ລູກບ່າວຍອດໄດ້ມາຮຽນໃນປະເທດໄທນະ ຄືໄດ້ເຫັນຫຼາຍໆ ຢ່າງເນາະ ນັ້ນກໍຄືເຫັນເລື່ອງຄວາມຮັບຜິດຊອບເນາະ ຂອງຄູໄທແບບຊີ້ນະ ພີ່ນ້ອງ ການເປັນຜູ້ນຳເນາະ ຢ່າງຄືບ່າວຍອດເວົ້າແຫຼະ ຊຸດລູກເສືອເນາະ ໄມ່ໃຊ່ແຄ່ນັກຮຽນທີ່ໃສ່ ຄືຄູທຳໃຫ້ເຫັນເນາະ ຕົວຢ່າງທີ່ໃສ່ ມັນອາດຈະໄມ່ໄດ້ດູດີ ມັນໄມ່ໃຊ່ວ່າແບບວ່າຕ້ອງຫຼໍ່ເນາະ ແຕ່ຄຸນຕ້ອງປະຕິບັດຕາມໜ້າທີ່ ແລະ ໃຫ້ເດັກນັກຮຽນເຫັນວ່າ ອໍ ນີ້ຄູໃສ່ນະ ນີ້ຄູໃສ່ມາ ນັກຮຽນທຸກຄົນຕ້ອງທຳຕາມ ຕ້ອງປະຕິບັດ ນີ້ຄືຄູຢູ່ໃນປະເທດໄທເນາະ ຄືຫຼາຍໆ ຢ່າງມາກທີ່ບ່າວຍອດເຫັນ ແລະ ບ່າວຍອດປະທັບໃຈ ຄືໃນຄູໄທ ຢ່າງບ່າວຍອດກໍເປັນພໍ່ຄົນໜຶ່ງ ພີ່ນ້ອງ ທີ່ມາທຳງານໃນປະເທດໄທເນາະ ໄດ້ມີໂອກາດສົ່ງເສຍລູກເນາະ ຮຽນໃນປະເທດໄທ ກໍບ່າວຍອດກໍຂອບຄຸນປະເທດໄທເນາະ ທຸກຄົນຈະແຊະຫາວ່າບ່າວຍອດເນາະ ຂາຍຊາດ ບ່າວຍອດນູ້ນນັ້ນນີ້ ບ່າວຍອດບໍ່ຮັກຊາດບ້ານເກີດ ບໍ່ຮັກເນາະ ຊາດບ້ານເກີດບ່າວຍອດກໍຮັກ ປະເທດໄທ ບ່າວຍອດກໍຜູກພັນເນາະ ມາຢູ່ກັບປະເທດໄທ ມາຢູ່ກັບຄົນໄທທີ່ມີຈິດໃຈດີເນາະ ບ່າວຍອດກໍຂໍຂອບຄຸນເນາະ ບ່າວຍອດກໍຊື່ນຊົມ ມັນບໍ່ໄດ້ແມ່ນເລື່ອງແປກເນາະ ແຕ່ມັນຊິຈະແປກທີ່ຄົນທີ່ແບບວ່າ ອາດຈະມາແຊະຄົນອື່ນເນາະ ຄົນທີ່ມາບູລີຄົນອື່ນເນາະ ນັ້ນແຫຼະຈະເປັນການແຊະເນາະ ແຕ່ຄືບ່າວຍອດຄື ຖາມວ່າຄລິບນີ້ອາດຈະມີສາລະຫຍັງບໍ່ ເຮົາກໍບໍ່ຮູ້ເນາະ ແຕ່ວ່າບ່າວຍອດເວົ້າອອກຈາກໃຈບ່າວຍອດນີ້ນະ ພີ່ນ້ອງເນາະ ທີ່ໄດ້ມີໂອກາດມາສຳຜັດເນາະ ໄດ້ມີໂອກາດໄດ້ເຫັນເນາະ ມັນກໍເລີຍນຳມາຈາກຈິດສຳນຶກເນາະ ຈາກພໍ່ຄົນໜຶ່ງ ພີ່ນ້ອງ ທີ່ໄດ້ນຳລູກເນາະມາຮຽນໃນປະເທດໄທ ກໍຢາກເອົາສິ່ງເຫຼົ່ານີ້ເນາະມາເລົ່າໃຫ້ພີ່ນ້ອງໄດ້ຟັງກັນ ພີ່ນ້ອງ. ກໍສຳລັບມື້ນີ້ເນາະ ບ່າວຍອດກໍຂອບຄຸນ FC ທາງຝັ່ງໄທທີ່ໃຫ້ການຕິດຕາມ ແລະ ຊັບພອດບ່າວຍອດເນາະ. ສຳລັບມື້ນີ້ບ່າວຍອດຊິຂໍລາພີ່ລານ້ອງໄປກ່ອນ. ສະຫວັດດີຄັບ.